ကိုကောင်နေပြောတော့ဒီဂျင်ဆိုင်မှာနာမည်ကြီး celebrity တွေရှိတယ်ဆိုပဲကွာကဲပြတဲ့ရောင်အားရဟုတ်တယ်ကွာဒီမှာရောင်အကွာမန်းကြီးရောင်ဝေးအကွာမန်းကြီးကဘာလို့ညာလို့ဝေးရောင်ဝေးအကွာမန်းကြီးကဂျင်လာစော့နေတာကွာဒီမှာကျတော့ဗါလေဝူခုံးနေအားရောင်ရောင်ဂိုကုအမြင်နဲ့တားဝူခုံးနေရောင်ဝေးစာကြီးတာဒါပေမဲ့ဝူခုံးကဂိုကုပါဝူခုံးကိုအခြေခံတာတော့တူတူပဲပေါ့နော်ကဲကဲအိုမိုင်ဂေါ်ရောင်ဒီမှာတရော့ရောင်တရော့ကအပြင်မှာတော့အသားနဲ့နဲ့ဖြူသူလိုပဲနော်ဒီထဲမှာတော့အသားပိုမဲနေတယ်ကွာကဲထားလိုက်ပါတော့ကွာဒီမှာဘာလုပ်လဲအားဒါတော့His name is Josina. Josina ကရှိတယ်ဟေ့အောင်ဝေး Josina ပါတယ်ကွာ။ဒါတော့သူတို့အာ protein တွေရောင်းတာပေါ့နော် protein တွေတောက်လို့ရတယ်ဗျ။ဟေ့အောင်ငါခန္ဓာကိုယ်လည်းရှိုးလိုက်ပါအောင်ကွာ။သိနေကြပါရဲ့။ဒါမှမဟုတ်ဂိုကုကတော့မိုက်တယ်ကွာနော်။ဂိုကုခန္ဓာကိုယ်ကပြည့်ရှင်းတယ်။ဒီကောင်ကစူးစားလိုက်တာ။တိုက်စူးစားတာ။ဒါမှတန်ပါမှာကွာ။ဒါဝင်ငါခန္ဓာကိုယ်လည်းကြည့်ပါအောင်ကွာ။သူများကဒါလိုက်အားပေးနေငါခန္ဓာကိုယ်ကဆောက်တလွဲခန္ဓာကိုယ်ကြီးကွာ။ဟေ့အောင်ဒီကောင်တော်တော်စူးစားတာပဲကွာ။ဒါဆိုလို့ရှိရင်လက်မောင်းနေတဲ့လက်တွေတဲ့ကျွန်တော်အားကြီးမယ်တဲ့ဗျ။ပြရတယ်ဗျာနော်။ကျွန်တော်ဘယ်ဟာဆောက်လို့ရှိရင်ဘာဖြစ်မလဲဆိုပြရတယ်ဗျာ။ဒါဆိုလို့ရှိရင်ခြေတော့အားတယ်ကြာโอเคချက်တော့အာတမ်းမယ်ဟုတ်ပြီလေနင်းကွာဟောဒီကောင်ဘာလုပ်နိုင်မလို့โอ้ my god ရောင်အလေးပြားတွေကိုတင်ပြီးတော့ HR မတင်လို့လာရောင် HR မတင်တော့ရိုးရိုးမလုပ်ဘူးကွာအလေးပြားတွေကိုဘိုက်ပေါ်တင်ပြီးလောက်တာဟေ့ရောင်ကြီးကြမ်းတယ်ကွာဟောဒါဆိုလို့ရှိရင်ကျွန်တော်စစ်ပတ်တွေထွက်လာမှန်းလို့ကြည့်ကြပြโอเคပြကျွန်တော်လုံးကြည့်ရောင်ပြအမလေးပြလေးလိုက်တာရိုးရိုးလေးတာအမလေးအေးငါတပြားတွေတင်တာတော့လေးနေပြီဟိုကောင်တွေအပြား90လောက်တင်ပြီးလုံးညာโอ้ my god ရောင်လေးကြီးရယ်ကွာအဲတော့ဒါမှလုံးနေနေတော့နည်းနည်းတော့မြန်လာတယ်ပေါ့နော်လုံးနေနေတော့နည်းနည်းတိတ်မလေးတော့ဗျာကျွန်တော်အပြားတွေထပ်တင်ရအောင်ဗျာโอเคโอเคတင်နေတော့တင်ပြီးလုံးမယ်ကွာကျွန်တော်မတန်ပြားတိတင်နိုင်လဲဆိုတော့နောက်ဆုံးမှစမ်းတက်မယ်ဗျာโอเค3ပြားတိတော့လက်ခံနိုင်သေးတယ်ပေါ့နော်โอเคနိုင်သေးတယ်ဗျာကဲမစခင်မှာအခုလို giveaway တွေအများကြီးပေးပြီး robust ကိုဈေးတန်တန်နဲ့ရောင်းပေးနေတဲ့ page ကိုပြောပြပေးမယ်အဲ့ဒါက KST shop ပါပဲအခုမြင်တွေ့နေရတဲ့အတိုင်း robust တွေကိုဈေးတန်ဆုံးနဲ့ဝယ်ယူနိုင်ပြီးတော့ aura တင်ရင်လဲ10ရာခိုင်နှုန်း robust တွေအပိုရရှိမှာဖြစ်ပါတယ်ဗျာ brother တို့အနေနဲ့ဝယ်ယူခြင်းနဲ့ giveaway တွေကန်ဆန်းခြင်းနဲ့ဆိုရင်တော့ Telegram နဲ့ Facebook မှာ KSTDD shop လို့ရိုက်ရှာပြီးတော့ယုံကြည်စိတ်ချစွာနဲ့ဝယ်ယူနိုင်ပါပြီဗျာโอเคရောင်ကြီးမောတော့မောလာပြီကွာအဲ့ရောင်မောလာလေကွာအလျှော့ပေးလို့တော့မရဘူးကွာငါဂိုကုလိုခန္ဓာကိုယ်ကြီးဖြစ်ပြီးတော့ဒီဂျင်ထဲမှာရှိသမျှကောင်းတဲ့အကုန်လုံးရှင်ပြိုင်ပြမယ်ကွာကဲလှုပ်ထားကွာအခုဆိုတော့ကျွန်တော်အပြားကြီးအများကြီးနည်းနည်းတင်လာနိုင်ပြီပေါ့နော်โอเคခင်ဗျာကျွန်တော်ဘိုက်ဘောရှိုးလိုက်ခင်ဗျာအပြားကြီးအများကြီးတင်လာတာဗျ Oh my god ရောင်ကြီးငါကုန်တာဒီလောက်ထိလုံနိုင်မယ်လို့မထင်တော့ဘူးကွာโอเคစစ်ပတ်တွေထွက်လာပြီပေါ့နော်ကျွန်တော်မြင်နေရတယ်ခင်ဗျာကျွန်တော်ဘိုက်ဘောရှိုးလိုက်ရောင်ကြီးစစ်ပတ်တွေထွက်လာပြီရောင်ကြီးငါကုန်တာမျိုးပိပိတဲတဲလေးမဟုတ်တော့ဘူးကွာစစ်ပတ်တွေထွက်လာပြီရောင်ကြီးโอเคကျွန်တော်အပြားကြီးဆန်းတက်မယ်ပေါ့နော်ကျွန်တော်အပြားကြီးဘဏ္ဍာပြားလောက်ထိတင်နိုင်လဲဆိုတော့โอ้แม่ผมเลี้ยไล่ตาเฮียหวีไบบ่าเป็ดถั่วတော့มั้ยอูดิบ่าเป็ดถั่วတော့มั้ยเฮียหวีไม่อยากกูกว่าจนย้าตะหลอกไปตีนด้วยลงมาบ่เนาะโอเคม้อเนี่ยลูกครับเนี่ยแกๆๆจนจี้ลงมาเปียโอ้ my god เฮียหวีสิบแปดไปสิเลยเฮียหวีขนาดกูอยู่ชูแล้วโอ้ลูกไบจี้ได้อ่ะมาสิบแปดนี่ถั่วละเด้ลูกอ่ะประมาณยินแปดนี่แหละไม่ใช่กูอย่างจ้อกงนี่แหละไม่ใช่กูละม้องนี่แหละไม่ใช่กูเดี๋ยวง้ากองเนี่ยบลูขึ้นนี่แหละไม่รู้อย่างเว้ยจี้อ่ะตลอดซู้ไล่ตากว่าจนยินแปดซ่อมาเปียยินแปดโอเคแล้วกูลูกจนยินแปดซ่อเนี่ยพี่อะคูมาดีเบยเนี่ยตันมาแล้วเฮียหวีง้าတော့ดีตะบยาเลียวมะแน่มาเนี่ยแหละกว่าโอเคด่าแท้ไล่ตามาลูกเราไม่อยากหรอกกว่าเนาะကျွန်တော်အစိမ်းပြထည့်လိုက်တာမလို့တော့မြင်နိုင်တော့ဗျာโอเคကျွန်တော်ဒါလေးဆော့ကြည့်အောင် Oh my god မနေမရဲဟေးရောင်ဝေးနှစ်ပြားကိုမနေမရဲဟာ Oh my god မေကိုလက်ကျိုးတော့မယ်လက်ပါကျိုးထွားတော့မယ်ဟေးရောင်ဝေးအယိုးလေးပဲရှိပါတယ်ပလူယိုးလေးပါသူတို့မဟေးရောင်ဝေးကဲတပြားလည်းအရင်မမယ်ဗျာโอเคကျွန်တော်တို့လက်မောင်းကြော့သားတွေတက်လာမယ်ကျွန်တော်တို့ပြီးတော့ရင်ပတ်တွေကြီးလာမယ်ခင်ဗျာဒါမှဂိုကုလိုကန်တော်ကိုဖြစ်မှာဗျာဝူခုံးလိုရေးရတယ်ဗောနော်ဒီကောင်ကတော့ဂိုကုကိုဒါပေမဲ့ဘာမှမထူးဘူးဗျာဝူခုံးလည်းဂိုကုလည်းဝူခုံးမယ်ဆိုတော့ကဲစူးစားတာဟေးအမလေးရောင်မမနိုင်ဘူးရောင်ဝေးဒါကြီးထည့်လိုက်တကယ်မလို့မရတော့တာကွာလုံးဝမကြည့်တော့တစ်စက္ကန့်လေးတော့မကြည့်ဘူးရောင်ဝေးအေးဖဲလေးကွာမင်းတို့ကောင်ငါဘာလို့တက်နေကွာလို့ဟဲ့ဒီဘဲနှစ်ကောင်ကွာဒီဘဲနှစ်ကောင်လေးချိန်ကလုံနေတာကိုလာပြီးရှုံနေတယ်โอเคမာတာကွာကဲပြီးလို့ရှင်ရှင်ပြိုင်မယ်ကွာဒီမှာရှိသမျှကောင်တွေအားလုံးနဲ့ငါနဲ့ရှင်ပြိုင်ပြစ်မယ်အကုန်လုံးโอเคမာတာကွာโอเคတက်လာပြီဗောနော Oh my god ကျွန်တော်ရင်ဘက်ကြော်သားတွေတက်လာပြီရှိုးလိုက်ကျွန်တော်ရင်ဘက်ကြော်သားတွေကိုရှိုးလိုက်အိုးကိုလူတို့ Oh my god ကဲဒါထည့်လို့ရသေးလား Oh my god ရောင်ဝေးငါသုံးပြားတိတော့မလာနေဘူးဗောနော ကဲဒီကောင်တွေဒီကောင်တွေဆိုတော့ကျွန်တော်နည်းနည်းထုတ်ပြီးတော့ကျွန်တော်အစိမ်းပြားလေးနဲ့မာကြည့်အောင်ဗျာโอเค Let's go အေးရောလေးတော့လေးတယ်ကွာလေးတော့လေးတယ်နော်ကျွန်တော်နိုင်မလားတော့မသိဘူးဗျာကျွန်တော်ထပ်ပြီးတော့ထည့်ကြည့်လိုက်မယ်ဗျာ10ခုတိထည့်လို့ရတယ်ဆိုတော့လေโอเค9ခု10ခုကျွန်တော်တို့9ခုကျွန်တော်နောက်တစ်ခုထပ်ထည့်လိုက်မယ်10ခုโอเคမမေအော်မလေးအော်မလေးအီးပါထွက်တော့မယ်ဟေးအောင်ဝေးလိတ်ကောင်းမှထွက်မယ်ကွာမတာ Oh my god ရှယ်ပဲဟေးအောင်ဝေးဒါမှဘလာကြီးတောင်းလာပြီအောင် Oh my god ကြောင့်ရှိုးလာဝေးရောငါရှင်ပတ်ကြီးကြီးဖြစ်လာပြီကြောင့်ချွေးတွေပါထွက်လာပြီကွာမတာဒါပဲကွာဝဲပလေးအနိုင်မကန်အရှုံးမပေးဝဲပလေးကွာဒါမှဝဲပလေး Oh my god ဟေးအောင်ရှိုးလာအောင်လို့ဘူးတီးထားလားမသိလို့ရှင်အရေးကြီးဘူးကြာနေပါပဲရောင်ကြီးငါလက်မောင်းချက်သားကြီးကိုရှိုးလာအောင်ကွာရောင်ရှယ်ကြီးဖြစ်နေပြီရောင်ကြီးဒီမှာဂိုကုကျွန်တော်ရှိုးလိုက်တော့ရှယ်ကြီးဖြစ်နေပြီကွာโอเคကျွန်တော်တို့ဒီမှာပေါ့နော်ဒါတော့စတမနာတက်အောင်လုပ်ရတာပေါ့နော်ကျွန်တော်အပြေးပြေးတာတက်လုံအားကောင်းအောင်ပေါ့နော်ကျွန်တော်လာပြေးပြီးတာဖြစ်ပါတယ်ကျွန်တော်ဒါပြေးမှကျွန်တော်တို့အေးနင်းပေါ့6ချီကျွန်တော်ပြေးမနိုင်ဘူးကြာကျွန်တော်3ချီပဲပြေးလို့နိုင်တယ်ပေါ့နော်အခုမှစပြေးတာဆိုတော့ကျွန်တော်3မိုင်လောက်ပဲကျွန်တော်ပြေးနိုင်တယ်ဗျာโอเคဒီလောက်ပဲပြေးမယ်ဗျာအရင်ကြီးမြန်လို့ရှင်ကျွန်တော်တို့အနောက်ကိုရွေ့ပြီးတော့ကျွန်တော်ချော်ပါလဲမယ်ပေါ့နော်โอเค
okay okay ဒါမှကျွန်တော်တို့အများကြီးနောက်တစ်ထောက်ထပ်ပြီးတော့တပြင်းဟာတွေဆက်ပြီးတော့လုပ်နိုင်မှာဗျကျွန်တော်တက်လုံအားကောင်းမှာတပြင်းဟာတွေကိုအကြိုက်လုပ်နိုင်မှာဆိုတော့လေဒါလည်းလုပ်ပြရမှာဗျโอเคကျွန်တော်တို့20 200လောက်ထိကျွန်တော်တို့ရအောင်လုပ်မယ်ဗျ200လောက်ထိအိုမန်အိုမန်ကုန်းမနံပါတ်6ထိကျွန်တော်ပြေးလို့မရသေးဘူးဗျနော် okay okay ရအောင်ရေးတော်တော်မောတာကွာတော်တော်မောတာခဏနေဦးခဏနေဦးနာခဏနားလာအောင်ကွာတပြင်းဟာလေးနည်းနည်းတော့စော့ကြည့်လိုက်အောင်ကွာနော်ဒီရှိဟာဘာကြီးလဲမသိဘူးကွာโอ้ my god อย่าตะกอนชูอีเนี่ยอย่าตะกอนอควาแมนหนีล่ะไม่ดูอย่างนี้อควาแมนหนีเพิ่มมากว่ะแล้วด่าบาเลยกว่ะอ๋อด่าหนาวจ้อเด้โอ้ my god หนาวจ้อล่ะให้อย่างงามาหนาวจ้อไม่ใช่อ่ะนะอดอไปอย่างงาหนาวจ้อส่งออกมากว่ะโอเคโอเคโอเคโอ้ my god อย่าอย่างหนาวจ้อจัดตาจี้ล่ะพี่เฮ้หนาวจ้อจัดตาดิโอ้ my god ถั่วล่ะพี่ถั่วล่ะพี่ถั่วล่ะพี่แกอควาแมนหีอควาแมนก็ไม่เข้าป่ะเนาะอควาแมนหนีป่ะเนาะอควาแมนหนีเหมินะงาเนี่ยหนาวจ้อชิงไผ่ปวยดิสะติ๋นนี่พี่เนาะอยอๆเสียกองล่ะจี้เนี่ยเสียกองบลายล่ะจี้เนี่ยมิ้นโหลบลายงาแล้วผิดต่อมากว่ะตองนี่งาแล้วผิดต่อมาคุณน่ะเลยเนี่ยงาเป๋งๆจองๆนี่เนาะอะคูโชว์ไล่ต่อให้อย่างเว้ยงาบลาจัดตาถั่วล่ะพี่กว่ะโอ้ my god อนาคตตาดิอายุถั่วลาบีอย่างเว้ยอนาคตตาดิอายุถั่วลาบีกว่าเราอิชิมากองเลยเอออิชิมาดิลงเนี่ยกองอพุดิมาปีเดียวยังไอ้อย่างเว้ยนายมากันอชงไม่ไปกว่าซวยละซวยละอย่างม้อนี่บีกว่าขนาดนี้ม้อนี่เลยอย่างเว้ยน้ามายามน้ามายามเราเปลี่ยนตัดลามาลงมั้ยบ่เนาะอะแล้วมื้อเราสตาร์มานาแม่ๆตัดออกโหมาตั้วปี้ยามาเปียตั้วปี้တော့มาเราอะแท้ปုံนี้ดิมาพี่รอเราตะเพียงหาดิอจายิลงเลยมาบ่เนาะเลจิงงานนี่จันเนี่ยเลจิงงานนี่อจายิลงเลยมาเปียเกๆๆซวยดากว่าดามาเราจี้กองมาเปียบ่รู้เลยชิงเราขันนากูอย่าโหน้าจี้ไหลดีน้าตีไหลโหน้าพ้องไหลดีน้าเป่งไล่ขึ้นนี่แหละเปียโอเคกว่าซวยดากว่าแกซวยดามั้ยเฮ้ซวยดามั้ยฮะโอเคอควาแมนน่ะจนเราเนี่ยชิงเปลี่ยนซวยนี่บาเลยโอเคครับเนี่ยแกๆๆๆโชว์ไล่อย่างเฮ้ง่ายขันนากูอีปฐมเนี่ยตูดีล่ะเหรอบลูฮีโดบูโดอีขึ้นนี่แหละลูกง่ายขันนากูอีบาลูบูโดอีขึ้นนี่ล่ะโหเหี่ยวโชว์ดากว่าไมค์โดไมค์ดีกว่าดาแมบูโดอีขึ้นเนี่ยวะเนาะเราชะตอกเยเราดีแลแลจั่วตาเยจันนี่แหละเปียแกแลจั่วตาซ่ออย่างอ๋อเปียแลจั่วตาจี้ลามาเราเนเน่จี้กาวมั้ยเนี่ยดูเลยเปียโอเคซวยดากว่าเหี่ยวนี่เพ้ลูกง่ายเลี้ยงไงลงเนี่ยดีกาวนี่ละละชุ่มนี่เลยกว่าบากองนี่แลไม่ติดอูเฮียอูเย้เพนี่โหลเมนูกองนี่ฮ่ามาดากว่ากูอ่ะกูมาโหลม้อနေရတာတမျိုးလေးနေရတာတမျိုးねဒီဘဲတွေอ่ะกว่าဒီမှာอีထွက်တော့မယ်ငါငါဒီမှာတပြားလေးမဲ့မနိုင်သေးလို့ဗောနော်ကျွန်တော်တို့ဆက်ဆက်မချင်းတော့တပြားပဲမနိုင်နေဗျာနောက်ပိုင်းじゃမှာကျွန်တော်တပြား2ပြား3ပြား4ပြားတွေဖြစ်ကုန်တာဗောโอ้ my god ကျွန်တော်4ပြားဒီမလာနေပြီခင်ဗျာအခုကျွန်တော်4ပြားဒီနိုင်နေပါပြီခင်ဗျာကဲမာနာမယ်ဟေး let's go web play ကြိုးစားတာกว่าကြိုးစားတာဒါမှကျွန်တော်တို့ရှင်ပြိုင်နိုင်မှာกว่าကဲโกคูလည်းပြီးတယ် the rock လည်းပြီးတယ်โจซีนาလည်းပြီးတယ်กว่าแม้แล้วปี้อ่ะเนาะปี้รู้สึกชิงปลายปี้กว่าเมนูกองนี้เนี่ยปลายปี้กว่ากายบละปลายปี้ชิงปลายมั้ยกว่าโอเคมาราเฮียงวีมารากว่าโอเคจู้ซ่าดาแกจนชิปองดีรอมาไลน์ได้ปะเนาะจนชิปยาดีมาไลน์ได้ครับโอเคเฮียงวีละม้องจั่วตาดิชูลาอูละม้องจั่วตาดิละจั่วตาดิจี้ลาไปครับคุณน่ะเลยเป็งๆจองนี่หมดโหอ่าดามาเนเน่จี้กองลาดาครับคุณน่ะตัดสาลูกชิงปะเนาะดาแม้อนาคตก็เราจี้ไม่กองได้ครับกูจี้อ่ะจี้ไปบู้ตูอีโลขึ้นนี่เลยครับเนาะบลูขึ้นนี่แล้วไม่ดีครับจนขันนากูอ่ะอ้าวดาแม้แล้วงาอย่างดีก็ดาบากองแล้วกว่าเทรนเนอร์อ่ะเดี๋ยวตรอดีไปง้ารู้อย่างได้ป่ะเนาะอ๋อเราก็เทรนไปแม่กองนี่ง้ารู้อย่างได้ป่ะเนาะบลูซอปาญาเอดกองนี่เปาะปะไปแม่ป่ะป่ะบลูซอปาญาไล่ไปอ้าไปไปแม่ป่ะมาอย่างตะกอมอควาแมนนี่ไปง้ารู้อย่างได้ป่ะโกคูนี่ก็เราคิงแชทนี่ก็ง้ารู้อย่างได้ป่ะไมค์ดิให้จองวีเอาเชเบนิ้วว่าเราก็ปะสันไม่ชื่อหรอกมาง้าနိုင်ดีป่ะเนาะเจเราตะบวยเราရှင်เปลี่ยนจริงๆนะกว่าตะบวยเราရှင်เปลี่ยนจริงๆนะงาเนี่ยရှင်เปลี่ยนแม่กองนี่ป่ากองนี่แล้วกว่าเดี๋ยวซาวโบลีนี่ให้จองวีเมนูกองนี่เราตะนาด่าป่ะดิกองตัวละจริงๆญี่ปุ่นหนองนี่กว่าง้าเราปูจี้ดีเลยเดี๋ยวเมนแหละซาวโบกว่าบาดิตกทาแล้วไม่ดีดิกองจอมตะกอมกุมปูปันนาดิกุมปูปันนาบาลงมาหอกองน่ะตะร่อล่ะไม่ดีกว่าน้องสงกองเนาะแกရှင်เปลี่ยนมั้ยกว่าจนจนตัดเตียเนี่ยมากว่าแกสะบีเลยบลูရှင်ป่ะมาแล้วกว่าบลูอกั่วป่ะมาแล้วไม่ดีคืออย่างงาตะคามาเปลี่ยนมูโชว์อยู่อ่ะแหละอ๋อเดี๋ยวเราละม้องจั่วตาดิป่ะมาเฮ้เลทส์โกละม้องจั่วตาดิป่ะนี่บาบีอย่างหนิดาป่ะดาหญิ่ถุหญิ่ถุกว่าเวเปลี่ยนชื่อเนี่ยหาดิหญิ่ถุดาโอเคเวเปลี่ยนมาอะชิงหองนี่เรามาทอดป่ะตอกป่ะล่ะบีอย่างวีโหมาโชว์ล่ะอ๋ออะชิงหองนี่เรามาตอกป่ะล่ะบีหญิ่ถุดาหญิ่ถุดาเวเปลี่ยนดามาหญิ่ถุดากว่าเราเยแมจั่วตาป่ะบีมูเนาะเยแมจั่วตาป่ะบีแล้วเราอนาคตโจกงจั่วตาดิโชว์ล่ะเฮียงงาโจกงจั่วตาတော့ตึกတော့မလာဘူးဘောเนาะဒါပေမဲ့တပြင်းကောင်တွေဆက်ဆိုင်တော့အများကြီးလာပါတယ်ခေါင်း89ပဲရတယ်ဟောင်ကြီး89 point ပဲပြီးတယ်ငါတို့ဘာလို့တော့နောက်89 point ပဲပြီးတယ်ဟောင်ကြီးကျွန်တော်တို့ကဲစစ်ပတ်တွေပြပြီးစစ်ပတ်တွေကိုโชว์လိုက်กว่าအမငါ့ရဲ့စစ်ပတ်တွေကိုโชว์လိုက်ငါဘယ်နှကောင်းရမလဲဟာ124မှတ်ပဲရတယ်ဟောင်မဟုတ်သေးပါဘူးกว่าဘာလို့124မှတ်ပဲရတာတော့ငါဘီနာကောင်ငါလောက်တော့မကျန်းနဲ့ဟောင်မ6တော့จั่วตาဟောင်ငါ6တော့ချော့ဖို့မိွားတယ်ဟောင်ကြီး6တော့จั่วตาမရှိဘူးလို့ဟောင်โชว์လိုက်အောင်ကလွေယိုးလေးဖြစ်နေတယ်တွားကြထိုးတန်ဖြစ်နေတယ်ငါ6တော့ကဟာတွားပြီกว่าရှုံးပြီလို့ဟောင်ชงมาบีจองเว้ยอ้าวมางูเนี่ยบีงูเตียงงูเว้ยเปลี้ยเยเตียงงูกว่าเมี้ยอ่ะแหละ6รอบจั่วตาไม่ซ่อเป็นเนี่ยตั้วพี่รอชิงเปลี่ยนน่ะโอ้เหี่ยวเอ้ยไม่ว่าเลยเหี่ยวเอ้ย6รอบจั่วตาซ่อโอ้แกโกหลูโหเอ้ย6รอบจั่วตาซ่อว่ามั้ยกว่า6รอบจั่วตา6รอบเป็งๆนี้ขึ้นนี่แหละกว่าเดี๋ยวดีเบ้ตัว6รอบซ่อเนี่ย
Oh my god, yang di beli tu yang show lah, gua kena gua ya share yang we, kek ngalai cakap jodoh tu yang gua, kek cakap cila bodoh, marah yang we, tapi hari ni orang ni marah ni ada gua cakap ni, oh my god, kek cakap jodoh di panah bi, ni ni lo panah lah jodoh ni ada gua, kek show lah me gua, bau mili dia pih tu ada di piang show me gua, gua ku kena gua di piang show me gua, kek show lah gua, omli lili dah gua.Omli lele dah jauh yang ini lele gua, oh my god lele macam naik yang ini lele macam naik yang ini so amat berkuat, so rakwa so rak bina kau ni ngan yang sih pihami so berkuat, show lu hukang lo lele ni hari ini ni buat no, jangan lo aku lele gudi jauh ini ni bia, lele bia di ini lo jangan so ini bia, oh my god yang ini so rak gua, dah macam jangan web ni lama sahian lene body bira ini pihami yang ini so rak gua, oh my god yang ini.Hobi pawnabi yang terlalu itu pawnabi gua ngaji lah gua. Okay hobi nara nenek tak suai me. Nara nenek lalu nanti dia gua. Okay ngalun nanti dia. Suai dah stamina gua nama mobi yang ngah mawa bi yang ini mawa ni kena. Okay yang ini show lah no. Dama nenek pobi uji kau nabi yang ini cerah cerah ni ayat lah bi gua. Kuna lembu cepi nang yuli mahu dobi yang ini sahian cian bi gua. Kek di mana wukong lah goku lah yang ini melu kena ngah pido me gua.แกนายมันแกชงมาปีกว่าดีกองหลุดขนาดกูพี่เชนดีกองหลุดจู้จ้าไม่กว่าแกเหี้ยหูกองตัวลุ่นเชนจู้แล้วอย่าไปท้าผมท้าเราดีกองเนียนี่มีส่งนี่นะกว่าอะไรเนี่ยท้าส่งแล้วไม่กว่าแต่ท้าส่งไม่จนเราดูจะเป็นอะไรท้าพี่วิลุ่นเชนท้าวิลุ่นเชนเปลี่ยนไม่บ่เนาะเชนเปลี่ยนลุ่นเชนจนเราดูเคร่งอะไรง่าลุ่ยอะไรแบบเคร่งอะไรง่าวิลุ่นเชนจนเราดูโกคูโร่ดาร์โร่จนเราดูอควาแมนลุ่ยพี่ดอมไม่บ่เนาะโอ้ไม่กว่าอย่างวิเชไปกว่าโซราหูกองนี่พี่ดอมแมนเนี่ยกว่าดีมาสเลบรีดีมีอะไรชีเดียวบ่เนาะจนเราพัฒนาเราไม่ยอมอย่างวิกูได้ช่างมาไปชงนู่นเลยกว่าแกเชิดเอาจุดตาดิตามมาเราลุสู้เราไม่กว่าตามมาอ่ะเว็บลีสุดละเชิดเอาจุดตาดิตามมาเราสู้ไหมโอเคช่างมาไปดูอย่างวิโอเคกว่าช่างมาไปเป็นงานเราชิมใจน้องไหมชิมใจน้องไหมกว่าคุณน้ากองนี่ตลอดจนเราสร้างวันเจนี่เป็นตลอดอ๋อตลอดภาษาลาตองนี่สาวยี่เดียมาไปกว่าเนี่ยจนเราสตาร์มานะยันเนนี่เดี๋ยวบอกน้องจนเราเตยันนะเสียตลอดจนเราเราจะเข้าทับพี่แรงไหมเปล่าจนเราสตาร์มานะจนเราที่เข้าต้งยาเราที่จนเราพี่ไหมเปล่าโอเคช่วยดีเป็นเราพี่ยังไม่พี่เราไม่พี่อะเดี๋ยวเราที่อโมมาแข่งในเลยตัวยังไม่มาจนจนเราเช่าเนี่ยพี่เราตัวเช่นเอามาช่อจ้าเราไม่ได้ขายเขามากวยเราไหมกว่าเช่าเนี่ยเราจนเราลงมาไม่พี่แรงไหมเปล่าเช่าเนี่ยตัวเช่นมากองกวยเราไม่ตัวละพี่เลยแต่เนี่ยโอเคต้งเนี่ยไปพี่ไหมอย่างนี้ต้องเนี่ยพี่วินเนี่ยจามาจนเราเช่าเนี่ยพี่ไหมวะเนาะแล้วก็จะรู้สิ่งสตาร์มานาตัวจนเราต้องอย่าเราที่เต็มได้ไหมเปล่าเต็มมีรู้สิ่งเราจนเราเชื่ออยู่ลิจิงานในโลกดุยาพี่เปล่าปีละเว็บลีปีละกว่าปีละเว็บลีทำไปกว่าเมื่อขนาดกูจีนีบีกว่าเมื่อสตาร์มานาเราตั้งมาบ่กว่าโอเคต้องวันนี้เราจะเราเช่าเปล่าเลยเปล่าอย่าไว้เปล่า let's go เช่าที่จะเราปีไหนนี่บีกว่าเนาะโอเคเช่ากันนี่เราจะเราได้ที่กูดีสันนิษฐานจะเราปีไหนจู่ๆไหมเปล่าแกปีละเว็บลียี่ปีละทำมาตั้งลงกองมากว่าทำมาเมื่อจังขนาดมาไม่เอากูปีลุงยาเดียวอย่างวิ่งกูสูรุ่งเช่นแล้วกูปีไม่เอาช่อจานี่ตรงไหมเปล่าแกเช่าเนี่ยปีละกว่าทำสูรุ่งเช่นแล้วจะเราต้องอย่าเราที่เราเนี่ยต้องปีไหมเปล่าแกเว็บเลยพี่ดาวว่าทำไปกว่าช่วยดีเปลี่ยนเลยล่ะช่วยดีเปลี่ยนรายดีเต่ากว่ารายดีเต่าตัวพี่มีป้ามาเจ้าเลย let's go กูดีจ้าวว่าพี่กว่ากูดีพี่ไหนเนี่ย let's go ในอาโจเนี่ยในอาโจเนี่ยพี่ดาวเว็บเลยอย่าง flash พี่ดาวไม่อย่างชูแล้วเลยเล่นเมียนูดาพี่ดาวไม่อย่างเองอ่ะอุ้งบ่อพี่ดาวไม่โอ้ยไม่กูไปยาดีเลยกูไปยาดีเลยเฮียโอ้ยอ่ะพี่เมียนูดาพี่ว่ามันละจันทร์รู้จริงเสียใจพี่ดาวมันละเราไม่ตีอย่างเองพี่ดาวเราเชื่อเมียนูกว่าพี่ดาวต้องอย่างโอเค let's go ต้องอย่างโจไว้ขมายอย่างดีมาป้ายังนั่นแหละดี ready ยังนั่นดี ready เว้ยเต้าจี้ready แล้วมียาวอย่างวิบายยาวเนี่ยหรอเฮ้ยอากงนี่ยาวเนี่ยกว่าอากงนี่ช่วยเนี่ยเป็นยังไงบ่เวทไทยเนี่ยอากงนี่งามใจกว่ามวยกว่าแกกูดูดูเย่กูดูดูจนเอาหน้าจออย่าไปลุยพี่นี่แหละมันดีอู้แกจนเอาหน้าจอเนี่ยโซ่อะไรไม่บ่เนาะหน้าจอโซ่บีดอจนเอารูอาลงกูจนเอารูหน้าจอเดจนเอาซิปเปสเดจนเอารูจิมบัดเดจนเอาเลจวัตตาเดจนเอาในยาเล่าที่พี่บีดูเช่นจนเอาเชียนเปียงจิมแบบทับบีดอแล้วทำไมกงมาลีล่ะเฮ้ยกองมาลีกว่ากองมาลีเฮ้ยไอ้นี่จุดดีนะส่วนนี่ละเฮ้ยกองมาลีมันไม่หูด่าชาวจีฮ่าเฮ้ยชาวจีเฮียวีชาวจีเนี่ยเราดูดีเลยกว่าดูข่าไปกว่าพูนเจ้าหน้าชาวเนี่ยตัวดูดีเลยดูข่าไปลูกเฮ้ยดีเบ้เขาเลยละกว่าเฮ้ยกองมาลีเดียวกองลีเดียวเนี่ยดีเบ้อาบีเนี่ยเฮียวีเฮ้ยดีเบ้อาบีละกองมาลีเดียวกองลีเดียวเนี่ยกว่าเขาเลยละเฮียวีไอ้ดีเบ้เขาเนี่ยเฮ้ยเมื่อไงอาบีเนี่ยกว่าเมื่อไงอาบีเนี่ยกว่าเฮ้ยไปปวดตะคุ่นละอาบีเนี่ยสูบด้วยเฮียวีไปปวดตะคุ่นละกว่าเว็บลีเราเข้าใจมันกองเนี่ยกองเฮ้ยเมื่อไงอาบีเนี่ยเมื่อไงอาบีเนี่ยเมื่อไงอาบีเนี่ยหัวกองนี่เราอีทัวร์มาเป็นงานตะคุ่นเนี่ยเนี่ย
င်းရောက်ရေးကဲကဲကိုလူတို့ရေးစတာကွာကိုလူတို့တက်တက်ခုံပြီးတော့မှစတာလေးရောက်ရေးကဲကဲကျွန်တော်လေးချင်းငါလုံးမှာဗျာကျွန်တော်လေးစစ်ပတ်တွေအများကြီးထွက်လာအောင်လုပ်မှာဗျာဒီကောင်းလေးလုံးအများကြီးတင်နိုင်နေပြီပေါ့နော်ကျွန်တော်ဆက်စားချင်းတော့တပြားတော့မှမလဲလုပ်နေရတာအခုတော့အများကြီးလုပ်နိုင်နေပြီဗျာကဲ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 အနိုင်မကန်အရှုံးမပေးဝဲပလေး200အထိလုပ်မှာကွာကျန်တဲ့ကားတွေအားလုံးကျွန်တော်200အထိတင်ပြီးတော့ကျွန်တော်ဆော့မှာဗျာโอเคโอเค200ကျော်နေပြီပေါ့နော်200ကျော်နေပြီโอเคခင်ဗျာโอเคခင်ဗျာ200ကျော်နေပြီဗျာ200ကျော်နေပြီโอเคဒါပဲကွာကျွန်တော်တို့အခုခင်ဗျာအစစ်ပတ်တွေရှိုးလာအောင်ရောင်ရေးငါကြွက်သားတွေစောင်းဝန်းတောင်းတန်ပါလာပြီရောင်ရေးရှိုးလိုက်ဝေးရောင်ရေးတကယ်တန်ပါလာကွာငါဒရော့လောက်ဖြစ်တော့မရောင်ငါခေါ်ပြီကဲကဲချက်ချက်ချက်ရင်ဘတ်ပေါ့နော်ရင်ဘတ်ဆော့မှာဗျရင်ဘတ်ကိုလည်းကျွန်တော်တို့ဆော့တာမယ်ခင်ဗျာဆော့တာမယ်နင်းတို့ထည့်လိုက်မယ်ပေါ့နော်တန်များတွေနင်းထည့်လိုက်မယ်ဗျโอเคโอเคโอเคတန်များတွေထည့်ပြီးโอเคမာရမယ်ကွာ let's go နိုင်မကန်ရှိုးမပေးဝဲပလေးဆိုငါပဲကွာမာရမယ်ရောင်ရေးမာရမယ်ဘယ်ကောင်းမှမလို့ကွာငါတကောင်နဲ့လုံနိုင်တယ်တပြင်းကောင်နဲ့ trainer တွေပါကြီးလိုသေးတယ်ပေါ့ငါတော့ဘာမှမလို့ကွာငါတကောင်နဲ့လုံမဲရောင်ကြီးမာရရောင်ကြီးချွေးပြန်လဲမာရမယ်ချွေးမပြန်လဲမာရမယ်ကွာကဲကဲမာရရောင်ကြီးပြေတော့မယ်နည်းနည်းပဲလို့တော့တယ်200ကျော်ပြီဒါပဲ200ကျော်ပြီကွာ200ကျော်ပြီ let's go let's go နည်းနည်းလေးနည်းနည်းလေးနည်းနည်းလေးထမနည်းနည်းလေးထမဒါပဲဒါပဲမနိုင်သေးတယ်ရောင်ကြီးမနိုင်သေးတယ်ဒါမှဝဲပလေးကွာဝဲပလေး champion ဖြစ်တော့မယ်ဘယ်ကောင်မှမနိုင်တော့တယ်ဝဲပလေးဖြစ်တော့မယ်ကွာโอเคခင်ဗျာโอเคခင်ဗျာရင်ဘတ်ကျွတ်တိုင်းစောက်ရန်ကြမ်းသွားပြီခင်ဗျာရှိုးလိုက်အောင်ဟိုရောင်ကြီးဘူးသီးတွေစောက်ရန်ကြမ်းတဲ့ဘူးသီးဖြစ်နေပြီဟိုရောင်မင်းတို့ကောင်တွေရှိုးလိုက်မင်းတို့ကောင်တွေတက်ငါတန်ပါနေပြီနော်မင်းတို့ကောင်တွေငါ့ကိုနိုင်မှာမဟုတ်တော့ဘူးကွာโอเคခင်ဗျာကဲပါကြံသေးလေပါကြံသေးလေโอเคကျွန်တော်လက်ကျွတ်သားကြံသေးတယ်ပေါ့နော်လက်ကျွတ်သားစောက်ရမယ်ကျွန်တော်တို့ခြေထောက်စောက်ရမယ်အဲကျွန်တော်အနောက်စောက်ရမယ်ပေါ့နော်ကျွန်တော်လက်ကျွတ်သားရဲ့ခြေထောက်ရဲ့ရှင်ဘတ်မဟုတ်ပါဘူးကျွန်တော်ကြောကုန်းရဲ့စောက်ပြီးလို့ရှင်တော့ရပြီဗျโอเคလက်ကျွတ်သားစောက်ပြီလေလက်ကျွတ်သားရှိုးလိုက်အောင်ရောင်ကြီးအများအယူထည့်ပြီးတော့မနေတာကွာဟိုရောင်ကြီးရှေမာနေတာ oh my god မာရောမာနိုင်နေပေါ့နော်ဒါမှမဟုတ်စောက်ရမ်းလဲလေးတယ်ဗျစောက်ရမ်းလဲမာတယ်ပေါ့နော် oh my god ရောင်ကြီးတကယ်မာနေပြီတကယ်လုံနေပြီနော်ဝဲပလေးကလုံဝင်လဲတကယ်လုံတာမလုံဝင်လဲဘာမှမလုပ်ဘူးအိတ်နေတာဟေးရောင်ကြီးဝဲပလေးကဒါမှကဲမာတာဟေးရောင်ကြီး okay မာတာကွာကဲ200အထိမာမယ်200ကျော်အထိမာမယ်ကွာဒီကောင်းလေကဲဝဲပလေးနိုင်မကန်အရှုံးမပေးကွာ okay ခင်ဗျာကျွန်တော်တို့ပထမတော့တပြားတော့မဖြစ်မနေမာနေရတာပေါ့နော်အခုမှတော့ကျွန်တော်ရှိုးလာအောင်ခင်ဗျာ12ပြားလောက်ထိကိုမာနေတာဗျကဲမာတာ okay okay ချွေးထွက်လာပြီချွေးထွက်လာပြီကွာချွေးထွက်လာလဲပြီးရယ်နော်ချွေးထွက်လာလဲရတယ်ကွာချွေးထွက်လာလဲဘာမှမဖြစ်ဘူးကွာငါလုံးဝအောင်မပေးဆက်ပြီးတော့ငါခန္ဓာကိုယ်လုံးဝတောင်တင်းအောင်မြောက်မောဝိုင်ခန္ဓာနဲ့နားလိုက်အောင်မယ်ဟေးရောင်ကြီးမောဝိုင်မောဝိုင်မောဝိုင်ဒါမှမိုက်တော့မိုက်နေပြီဗျာနော်ကျွန်တော်200လဲကြော်ဝိုင်ဆိုတော့ okay ကျွန်တော်တပြားထပ်ဆော့လိုက်ရအောင်ဗျာ okay okay ကျွန်တော်ဒီမှာခြေတော့ကြွတာပေါ့နော်ခြေတော့ကြွတာလိုသေးတယ်ဗျာဟုတ်ပြီလေခြေတော့ကြွတာကြီးထပ်ဆော့ပြီလေကဲခြေတော့ကြွတာအေးသေးလေးဆော့မယ်ပေါ့နော်ကျွန်တော်တို့အရင်မောဝါလို့ရှိရင်ကျွန်တော်တို့အမလေဖြတ်ပြီးတော့တခါလဲမှာအသက်ရှူချက်ပြီးတေးပေါ့မဆိုးလို့ဗျာ okay okay ဟေးရောင်ကြီးစွဲထားမယ်ကွာ okay okay ဒီဘဲတွေပါလာကြည့်တာဒီဘဲတွေပါလာကြည့်တာလေမင်းတို့ကောင်နေဘေးဖန်နေလိုက်လေကိုကူလို့ဘေးမှာရောင်ကြီးငါ့ကိုလာပြီးတော့စိန်မခေါ်နဲ့နော်စိန်ခေါ်လို့ရှိရင်ငါတိမ်ပေါ်တိကိုလိုက်ဖိုးမှာကွာရှော့ငါရင်ဘတ်ကြီးကိုပဲရှိုးလိုက်ဖူဖောင်းနေတာပဲငါရင်ဘတ်ကြီးကရောင်ဟုတ်ပြီဟေးကျွန်တော်6လေ200ဖြုတ်သွားပြီဗျာ okay ရောင်ကြီးကိုကူရှိုးလိုက်ရောင်ကြီးကိုကူလေးပေါ်ပြန်နေလို့ကွာကိုကူလေးပေါ်ပြန်နေလို့ရှိရင်ငါနဲ့ရှင်အောင်ချိန်လို့ရပြီရောင်ကြီးကဲနောက်ကြောချန်သေးတယ်ခင်ဗျာနောက်ကြောဆွဲမယ်လေကဲဆွဲပြီးလို့ရှိရင်တော့ကျွန်တော်ရှင်ပြိုင်လို့ရပြီပေါ့နော်နောက်တော့တစ်ခေါက်သွားပြီးတော့ရှင်ပြိုင်ကြည့်အောင်ဗျာโอเค let's go ဟေးရောင်ကြီးကဲဆွဲတာကွာဆွဲတာကွာနောက်ကြောလေအနိုင်မကန်အရှုံးမပေးဆွဲတာဟေးရောင်ကြီးဆွဲတာကွာโอเค100ကျော်တော့မယ်ဟေး100 180ဖြစ်နေပြီပေါ့နော်ကျွန်တော် 200 ကျော်တော့မယ်ပြောတာ200ကျော်လို့ရှိရင်တော့ကျွန်တော် ease ဖြစ်ပြီခင်ဗျာလုံးဝဝဲပလေးပလာကြီးဖြစ်ပြီကွာပိန်အောင်ရိုးဘဝနေပြီတော့ပလာကြီးဖြစ်တော့မယ်ဟေးရောင်ကြီးသွားကြထိုးတာမဟုတ်တော့ဘူးကွာလုံးဝပဲစောက်ရောင်ကြီးမားတဲ့ကောင်ဖြစ်တော့မယ်ကွာ the rock ဖြစ်တော့မယ် the rock โอเคဆွဲတာကွာဆွဲတာမောနေပြီ okay 200လဲကျော်နေပြီဆိုတော့ ease ဖြစ်ပါပေါ့နော်ရောင်ရှိုးလောင်ဟောကွာဘူးဘူးပြီးတော့ဖြစ်တော့ဖြစ်နေပြီပေါ့နော်ဒါမှကြည့်လို့တော့မိုက်ပါတယ်ကွာအနောက်ကခန္ဓာကိုယ်ကိုရှိုးလောင်ရောက်ဝေးနောက်ကကုတ်ချက်သားကြီးကစောက်ရမ်းတက်လာတာရောက်ဝေးဒီမှာရောက်ဒီကောင်ကောင်မလေးနောက်ကောင်မလေးပါလုံးလားနောက်ကောင်မလေးကိုခေါ်ထားတာကွာကောင်မလေးကိုကပြကိုင်းနေတာရောက်ဝေးကောင်မလေးကိုကပြကိုင်းပြီးတော့ဒီကောင်ရောက်ဝေးပတ်စံတော်ပေးပြီးတော့ကပြကိုင်းနေတာကွာရောင်ကတော့အချိန်မရှိဘူးကွာရှင်ပြိုင်မှုပဲအချိန်ရှိတယ်ကဲကို့လူတို့ကို့ခန္ဓာကိုယ်ကိုရှိုးလိုက်နော်ကျွန်တော်ခန္ဓာကိုယ်ကိုရှိုးလာကွာမင်းတို့ကောင်နေနဲ့ရှင်ပြိုင်ပြီကဲ let's go စပြီလေကဲနေတာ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 ကဲရှိသမျှဟာဒီအကုန်ညှစ်ထုတ်ပြီးတော့ဝဲပလေးပြလိုက်စမ်းကွာကဲလက်ကျွတ်သားတွေကိုပြလိုက်ရှယ်ပဲရောင်ကြီးလက်ကျွတ်သားတွေတော့300ကျော်ပဲရတယ်ဒါတော့မှအဲ့တော့358မှာပဲရတယ်ရောင်ကြီးမဟုတ်သေးပါဘူးကွာ358မှာပဲရတယ်ကဲရင်ဘတ်ကျွတ်သားရောင်ရင်ဘတ်ကျွတ်သားတော့ငါအဖောင်းဆုံးမယ်ကွာငါအမှန်အများဆုံးပေးလိုက်တော့ရောင်ကြီးငါအဖောင်းဆုံးမယ်ပြပလောက်လို့334တယ်တော့ဒါလည်းနဲတာပဲလားဟာမဟုတ်သေးပါဘူးကွာအဲနောက်ကျွတ်သားနောက်ကျွတ်သားတော့နည်းနည်းများပေးလိုက်တော့နော်မင်းတို့ကောင်နေမဟုတ်တော့ဘူးနော်မင်းတို့ကောင်နေမဟုတ်တော့ဘူးနောက်ကျွတ်သားတော့နည်းနည်းများပေးပါကွာတော့358တယ်အကုန်လုံး300ကျော်တွေပဲပေးနေတာရောင်ကြီးဒန်လူကြီးကြာဘာကောင်းနေတော့
ကဲကဲကျွန်တော် six pack ပေါ့နော် six pack ကလည်းကျွန်တော်အကြီးဆုံးပဲကွာကျွန်တော်ကြီးနေတာတော့နည်းနည်းတော့ပေးသင့်တယ်ခင်ဗျာဟဲ့တော့300ကျော်ပဲပေးတယ်မဟုတ်တော့ဘူးတော်တော်များသွားပြီနော်ကဲကဲ6000ကျပ်သားလည်း6000ကျပ်သားရောဘယ်လောက်ဒီပေးမှလဲကွာမင်းတို့ပေးချင်းတော့သာပေးပါတော့ကွာငါရှုံးပါပြီကွာအဲ့လောက်ဆိုရင်တော့ငါတိလိုက်ပါပြီ300ကျော်ပဲပေးတယ်ခင်ဗျာ6000ကျပ်သားကိုလည်းသွားပါပြီကွာအောက်မှာထိုင်ကိုလိုက်တော့အောက်မှာထိုင်ကိုလိုက်တော့ကိုကောင်နေပဲနိုင်နေအမှားကျုံဟိုဂျပန်တောင်ယူလေးကအပေါ်မှာတက်နေတယ်လို့ငါအောက်မှာဖြစ်နေတယ်ကွာ56တယ်ပတ်စံ56ကျပ်ပဲထက်ရတယ်ဗောနော်ကဲမထူးတော့ပါဘူးကွာဒါပါကြီးလေကွာအာဒါစတာမနာပဲဖေရောင်ရေဒီလောက်ထိဆော့ထားတာတော့မှငါမနိုင်သေးဘူးကွာဟိုဘဲတွေကိုဘယ်လိုဆော့မှန်းတော့မသိဘူးထရိနာခားမယ်ကွာထရိနာကျွန်တော်တို့ဘာတွေရမလဲဆိုတော့အာ day 2ကောင်မလေးတွေက day 3 road day 2 road in တို့ကျွန်တော်တို့ run တက်မှာတို့ရတာဗျာနော်ဒီမှာ the road တွေဘာတွေကတော့ robust နဲ့ဝယ်ရတယ်ကျန်တဲ့ကောင်တွေလောခတ်ထားတယ်ဗျာဒီမှာ aquaman တွေဘာတွေကလည်းလောခတ်ထားတယ်ဗောနော်ကိုခုတို့ဘာတို့ကလည်းအောက်မှာဗျာအာ king shell တွေဘာတွေကလည်းလောခတ်ထားတယ်ကဲမထူးပါဘူးကွာငါတကောင်တော့ဝယ်လိုက်မယ်ကွာငါ့ကို train ပြမယ်ကောင်တေးရှီယာ train ပြမယ်ကောင်ဝယ်လိုက်မယ်ကွာโอเคပြောက်ไว้เลยเอาเวบิไว้เลยပြောက်ว่ะเลยอ๋ออยู่ว่ะโอเคอยู่ไล่ไปกว่าเก๊ะๆๆง้าวเทรนบี้ซั่นกว่าง้าวส่องยันตันมาได้กองเพียงเทรนบี้ซั่นกว่ามิงง้าวเฮ้ยเทรนบี้ลิบ้ามาแล้วไม่รู้อย่างเอาดีเบ้บ้ามาแล้วไม่รู้ง้าวน่ะบ่าโลชอบไล่เนี่ยรองเอาดีเบ้บ้ามาแล้วไม่รู้ไปอยู่อย่างเฮ้ยฮ่ากูอ่ะกูส่อว่ะล่ะเบ้ล่ะฮ่าดีเบ้บ่ากองน้องกว่าอะล่ะเนี่ยงาปะสันเตียอกุมคันพี่ก็มิงก็ขอได้ได้เลยโลกว่าง้าปะสันเปลี่ยนไปกว่าမထူးပါဘူးကွာဆော့ရတာပေါ့ကွာအဲဆော့စကားလာများနေတယ်မင်းကမာဆယ်ကြီးကမိုက်လိုက်လာတယ်ဟာမင်းကဘေးနားမှာစကားများဘူးတော့ပတ်စံပေးရတာမဟုတ်ဘူးဟာဒီဘက်ဆော့ပေါ့ကွာဟဲ့ဟိုမလီမလီလေမင်းလာမကြည့်ပါလားမင်းလာမကြည့်ပါလားငါမနေတာအများကြီးပဲကွာကြောင်ဟဲ့ you are the best တယ်မင်းအကောင်းဆုံးပဲလေအေးအေးမင်းဆော့စကားများနေနော်မင်းဆော့စကားတော်တော်များနေမင်းပါးစပ်ပိတ်ထားလို့ကြောင်မင်းပါးစပ်ပိတ်ထားလိုက်တော့ငါမကြည့်တော့ဘူးနော်ဒီမှာမနေရတာ၄ရာတမျိုးမင်းစကားများနေတာတမျိုးနော်ငါတော်တော်မောနေပြီကဲမတာကွာမတာကွာ let's go ရမကြောက်နဲ့မကြောက်နဲ့တဲ့အဲ့ဒါလေးကအလွယ်ကူလေးပါလေဟဲ့အလွယ်ကူလေးပြောအောင်မင်းမလို့လားငါမနေတာလေရောက်ဒီဘက်တော်တော်ဖင်ရားနေတယ်ဒီဘက်မဟုတ်တော့ဘူးရောက်ဒီဘက်အထိုးခံတော့မရောမင်းထိုးမလာရခဲ့လားထိုးမလို့ထိုးမလို့မင်းလာရတော့ထိုးမရောစောစောထိုးပြီးတော့မင်းတက်ခထိုးမမင်းမပြေးနေရောမင်းဘယ်ဟုတ်ပြေးမဘယ်ဟုတ်ပြေးမဘယ်ဟုတ်ပြေးရောတကောပြေးနေတာချက်မင်းဘယ်ဟုတ်ပြေးနေတာလေမင်းကစောကြည့်မရတော့နော်ကြည့်မရတော့ငါပတ်စံပြပြီးငါပတ်စံပြပြီးရောမပြေးနေလို့ပြောနေတော့ဟဲ့ရောမပြေးနေလို့ရောမင်းကဘာလို့ငါနောက်မှမနေနေအရှုပ်လာခဲ့အရှုပ်လာခဲ့ထိုးမလားဝမ်းထိုးမလားဝမ်းမထိုးမလို့ပြောနေနော်ဟေးရောဒီဘက်ကွာစောက်ကြောက်ဟေးအောင်ငါနောက်မှပဲနေပြီးတော့လောင်ရည်ရဲတယ်ကွာဟားတိုက်နေတာနောက်မှနေပြီးတော့တော်ပြီအောင်အေးပတ်စံတရားအကုန်ခံပြီးတော့ငါ့ကိုလှောင်မိုးတော့ကုန်မယ်တကောင်ဝယ်လိုက်ရတယ်လို့ကွာတော်ပြီစောက်ပေါ်ကြည့်နောက်လည်းမလာတော့ဘူးလာလည်းမနောက်တော့ဘူးဖြစ်အောင်အေးကဲကျွန်တော်ဒီနေ့ပြီးတော့ဒီလောက်ပဲပေါ့နော်ကျွန်တော်နောက်တစ်ဗီဒီယိုမှာပြန်တွေ့ကြတော့ပေါ့အားလုံးပဲ bye bye